དེ་རིང་ཕྱི་ལོ་2023ལོའི་ཕྱི་ཟླ་2པའི་ཚེས་པ་13གི་ཉིན་པར་གི་གསར་འགྱུར་དུ་ར་ཤ་དང་ཡུ་ཁུ་རེན་གི་དམག་འཁྲུག་གི་གནས་ཚུལ་གི་གསར་འགྱུར་དུ་ཟིག་ཁྱེད་རྣམ་པ་གསར་ཁང་ནང་ནས་མར་ར་ཅིག་ལྟ་རྒྱུ་ཟིག་ཡིན་ན། ད་འུ་ཆོ་གིས་ད་གསར་ཤོག་གསུམ་གི་ནང་བསྡུས་ཟེར་ར་བཤད་བཏང་ན། ད་ཕལ་ཆེར་ད་གསར་ཁང་མང་བོ་ཟིག་ད་ཡིན་ན་ཚང་མ་གི་མདོར་བསྡུས་འདྲ་བོ་ད་དེ་འདྲ་བོ་ཟིག་རེད། ད་ཚང་མ་ནང་ཐོན་རྒྱུ་གཅིག་དང་གཅིག་འདྲ་ཟིག་མ་གཏོགས་མེད་གི། ད་སི་ཀ་དབྱིན་ཇི་གི་སི་ཀ་གི་གསར་ཁང་ཡིན་ན་འདྲ། རོའི་ཊར་གསར་ཁང་ཡིན་ན། BBC ཡིན་ན། ཡུ་ཁུ་རེན་གསར་ཁང་ཡིན་ན། ད་དེ་ཐམས་ཅད་གི་ནང་ང་ཐོན་རྒྱུ་དེ་གི་ཕལ་ཆེར་གནས་ཚུལ་གཅིག་འདྲ་ཟིག་མ་གཏོགས་ཅང་གནས་ཚུལ་ལོགས་ཀ་འདྲ་མེད་གི། ད་ཅིག་གི་ལི་རེ་གི་ཅིག་སྐད་ཆ་མང་ཉུང་རེ་ད་དེ་གི་ཚིག་མང་ཉུང་རེ་མ་ཁྱད་པར་མ་གཏོགས་ཅང་མེད་གི། དེ་ཡིན་དུས་ད་དེ་རིང་གི་གསར་འགྱུར་དེ་ངོ་མདོར་བསྡུས་ཟིག་ད་ཁྱེད་རང་ཚིག་ཉུང་ལ་དོན་འདུ་བ་ཟིག་གི་སྒོ་གི་དེ་རིང་གནས་ཚུལ་དེ་ཅིག་བཤད་ཀྱི་ན། ཆི་ཟིག་རེད་ཟེར་ན། ད་ང་འདི་ན་གསར་ཤོག་གསུམ་བསྐུར་བཞག་གོ། གསར་ཤོག་དང་བོ་མ་བོའི་ནང་ང་ཁྱེད་རྣམ་པས་ཅིག་ལྟ་རོགས་བྱོས་ཨ། གསར་ཤོག་དང་བོ་མ་བོ་གི་ད་ཐོག་འགོ་བརྗོད་འདྲ་བོའི་ནང་ང་ཆི་ཟིག་བཟོས་ཡོད་གི་ཟེར་དུས། ད་ར་ཤ་དང་ཡུ་ཁུ་རེན་གི་དམག་འཁྲུག་གི་ཟེར་གོ། དེ་མེ་ཀོ་གི་ཆི་ཟིག་བཤད་ཡོད་གི་ཟེར་ན། མེ་ཀོ་གི་ད་ར་ཤ་གི་མང་ཚོགས་ཐམས་ཅད་ད་ཁྱེད་ཅག་ག་ཐོག་ད་ར་ཤ་གི་རྒྱལ་ཁོངས་ནས་ཡིན་གཅིག་མིན་གཉིས་ཐོག་དང་ཐོང་དང་མྱུར་གི་མ་ར་བྲོས་ཐུབ་ཅིག་ག་ཞིག་ག་བུད་ད་སོང་ཟེར་གི། བྲོས་ཟེར་མ་གི་བུད་ད་སོང་ཟེར་བཤད་དོ་གི། ད་དེ་གི་དེའི་རྒྱུ་མཚན་འདྲ་བོ་ཆི་ཟིག་ཡིན་ན་བཤད་ན། ད་དེ་གི་ར་ཤ་གི་རྒྱལ་ཁོངས་ན་ར་ཤ་ཁོ་རང་ཚོའི་མི་སེར་ཚང་མ་བསྡད་དེ་དོ་ནི་ར། དེ་ཐམས་ཅད་ད་མེ་ཀོ་གི་ད་ཁྱོད་ཚོ་ར་ཤ་གི་རྒྱལ་ཁོངས་ནང་གི་མ་འདུག་ཟེར་ག་ཞིག་ག་བུད་ད་སོང་ཟེར། ས་གནས་གཞན་ཟིག་ཡིན་ན་འདྲ་གི། རྒྱལ་ཁབ་གཞན་ཞིག་གང་རུང་ཟིག་ག་ཁྱེད་ཅག་བུད་ད་སོང་ཟེར་གི། ས་ཆ་ཁྱེད་ཅག་ཚང་མ་ས་གནས་གཞན་ཞིག་ག་ཡིན་གཅིག་མིན་གཉིས་འགྲོ་རོགས་གྱིས་ཟེར་གི། ད་རྒྱུ་མཚན་འདྲ་བོ་གང་ཡིན་ཟིག་ཡིན་ན། ད་ལྟ་ཡུ་ཁུ་རེན་དང་ར་ཤ་གཉིས་ཀྱི་དམག་འཁྲུག་དེ་ཧ་ཅང་ནས་ཧ་ཅང་ཧ་ཅང་གི་ཉེན་ཁ་ཚ་བོ་ཛ་དྲག་ངན་པ་ཟིག་གི་སྟེང་ཉི་མ་རེ་བཞིན་དུ་ཧར་ཐག་ཇེ་ཉེ་དང་ཇེ་ཉེ། ཐག་ཇེ་ཉེ་དང་ཇེ་ཉེ་འགྱོ་གོ་གི་ཟེར་གི། རྒྱུ་མཚན་དེ་མོ་ཟེར་ནས། རྒྱུ་མཚན་དེ་མོ་ཟིག་བརྟེན་ནས་ར་ཤ་གི་མང་ཚོགས་ཁྱེད་ཅག་གི་ཤེས་གི། ཁྱེད་ཅག་བདེ་འཇགས་ཤེས་གི་གནོད་པ་ཚབས་ཆེན་པོ་འོང་གི་ཉེན་ཁ་ཡོད་གི་ཟེར། ད་དེ་གི་ཁྱེད་ཅག་གི་བདེ་འཇགས་ཡེད་རྒྱུ་ད། ད་འུ་ཅག་གི་ཁ་སྐད་འདྲ་བོ་བཏང་གི་བཤད་ན། གྲོགས་མགོ་དཀར་སྟོན་ཆེ་བ་ཐོང་། རང་མགོ་དཀར་སྟོན། གྲོགས་མགོ་དཀར་སྟོན་ཆེ། ད་ག་ཞིག་ག་བུད་ད་སོང་ཟེར་དེ་བཤད་རྒྱུ་བརྡ་འདྲ་བོ་བཏང་ཡོད་གི། མེ་ཀོ་གི་དེ་མོ་ཟིག་བཤད་ཡོད་གི། ད་དེའི་འོག་དེ་ཆི་ཟིག་བཤད་གོ་གི་ཟེར་དེ། ཁ་རྩང་ང་ཅིག་བཤད་དེ་ཡིན་ན། ད་ར་ཤ་གི་དེ་འདྲའི་འཕུར་མདའ་མང་བོ་ཟིག་ད་དེ་གི་འཐབ་འཛིང་གནམ་གྲུ་མང་བོ་ཟིག་ཉི་མའི་གནམ་གྲུ་མང་བོ་ཟིག་གི་ཡུ་ཁུ་རེན་ན་གཏོར་རྒོལ་རེད། ཡུ་ཁུ་རེན་གི་རྒྱལ་ས་ཀིབ་ལ་སོགས་པ་གི་ད་གློག་ཁང་དང་ཆུ་མཛོད་དང་ཁང་ཆེན་ཐོག་བརྩེགས་མང་བོ་ཟིག་བཤིག་བཞག་གཏོར་བཞག་ཐལ་ཟེར་ནོ། དེ་ཐམས་ཅད་གི་ནང་གི་ད་ཡང་ཡུ་ཁུ་རེན་གི་སྲིད་གཞུང་གི་དེ་ཐམས་ཅད་ཞིག་གསོ་ཡེད་ད་ཁྱེད་རང་ཕལ་ཆེར་བརྒྱ་ཆ་ཡར་མར་ཟིག་ཁོ་ཚོས་ཡང་བསྐྱར་ཡར་ཞིག་གསོ་ཡེད་ཚར་བསྡད་ཡོད་ཟེར་གོ། ད་མདོར་ཟེར་རབ་དེ་ན་ར་ཤ་གི་ཉི་མ་རེ་བཞིན་དུ་མར་ར་གཏོར་གི་གཏོར་གི་བཤིག་གི་བཤིག་གི། ཡུ་ཁུ་རེན་གི་ཡར་ར་བཟོ་གི་བཟོ་གི། དེ་མོ་ཡེད་གོ་ནི་ཟིག་ས་རེད། ད་དེ་མོ་ཡེ་ཞག་ཅིག་རྩེ་གོ་འདྲ་ཡེད་གོ་གི། ད་དེ་མོ་ཡེད་གོ་གི། ར་ཤ་གི་དེ་རིང་མར་ར་གཏོར་བཞག་ན་མཚན་གང་དེ་ཡུ་ཁུ་རེན་གི་ཡར་ར་བརྩིགས་བཞག་གོ་ས་རེད། དེ་གི་ཡང་ཕྱི་ཉིན་ར་ཤ་གི་མཚན་གང་དེ་གཏོར་བཞག་ན་ཕྱི་ཉིན་ཉིན་གང་དེ་ཡུ་ཁུ་རེན་གི་ཡར་ར་བཟོ་བཞག་གོ་ནི་དེ་མོ་ཡེད་གོ་གི་ཟེར་རྒྱུ་དེ་མོ་ཟེར། གསར་ཤོག་དང་བོ་མ་བོ་ནང་ང་དེ་མོ་ནས་ཟེར་ཟིག་གསར་འགྱུར་ཡོད་གི་ཟེར་རྒྱུ་དེ་ཡིན། ད་དེ་གང་ཁྱེད་རྣམ་པ་ཐམས་ཅད་ཀྱི་གསར་ཤོག་གཉིས་པ་མ་ཟིག་ཡོད་ཟེར་རྒྱུ། གསར་ཤོག་གཉིས་པ་མ་ཟིག་ཀླད་དེ་ན་ར་དམར་ཤ་ར་ཟིག་བྲིས་བཞག་གོ་ནི་དེ་མོ་ཟིག་ཡོད། དེའི་ནང་གཅིག་ལྟ་རོགས་བྱོས། ད་དེའི་ནང་ཆི་ཟིག་བཤད་གོ་གི་ཟེར་ནས། ར་ཤ་གི་ཆི་ཟིག་བཤད་གོ་གི་ཟེར་དུས། ད་གཟའ་ཟླ་བ་གི་ཉིན་པར་ཡང་བསྐྱར་དེ་གི་ཡུ་ཁུ་རེན་གི་ད་ས་གནས་ཁག་མ་འདྲ་བ་16ཟིག་གི་སྟེང་ང་དེ་གི་ར་ཤ་གི་དམག་གི་ཚུར་རྒོལ་ཛ་དྲག་ཡིན། ཡིན་ནའང་གཙོ་བོ་དེ་ཞིག་གི་ཡ་མཚན་གི་ཡུ་ཁུ་རེན་གི་དེ་བག་མུ་ཟེར་གྱི་ས་གནས་ཟེར་བ་ག་བག་མུ་ཟེར་རྒྱུ་ད་ཌོ་ནེ་སི་མངའ་ཁོངས་གི་དེ་འདྲའི་རྫོང་ཁག་ཟིག་ཡིན་ནོ་གི། དེ་བག་མུ་གི་ས་གནས་གི་ཐག་ཉེ་མ་རང་ཟིག་ག་ཕལ་ཆེར་གོང་ལི་ཁ་ཤས་ཙམ་མེད་གི་ཟེར་གོ་གི། དེ་མོ་ཟིག་གི་ས་མཚམས་ནས་ཞིག་གི་ཡ་མཚན་གི་འཐབ་འཁྲུག་ངན་པ་དམག་འཁྲུག་རྩ་ཟིག་བརྒྱབ། ཉིན་གང་དེ་བོ་ཁ་གཏུག་བཞག་ཐལ་ཟེར་དུ། ཡུ་ཁུ་རེན་གི་རྒྱལ་ས་ཅི་ཧྥུ་ན་ཡོད་པའི་སྲིད་གཞུང་གི་དེ་མོ་ཟིག་མ་ར་ཁྱབ་བསྒྲགས་ཡེ་བཞག་ཟིག་ཟེར་གོ་གི། འོ་དེ་མོ་ཟིག་བཤད་དོ་གི་ཟེར་རྒྱུ་དེ་གསར་ཤོག་གཉིས་པ་མ་བོའི་ནང་ང་དེ་བྱས་དང་། ད་དེ་ནས་གསར་ཤོག་གསུམ་པ་མ་ཟིག་གི། ཡང་གསར་ཤོག་གསུམ་པ་མ་བོའི་ནང་ང་ཆི་ཟིག་བཤད་གོ་གི་ཟེར་དུས། ད་ར་ཤ་གི་ད་མེ་ཀོ་གི་ཡང་བསྐྱར་བཤད་ནི་རེད། མེ་ཀོ་གི་ད་ཀླད་གི་བཤད་ནོ་ད་དོན་དག་གཅིག་རེད། ད་གསར་ཁང་ཞིག་མ་འདྲ་ཟིག་རེད་མ་གཏོགས། ད་དེ་གི་ར་ཤ་གི་རྒྱལ་ཁོངས་ན་བཞུགས་གི་ར་ཤ་གི་འབངས་མི་སེར་ཚང་མ་ཐོངས་དང་མྱུར་གི་ས་གནས་དང་རྒྱལ་ཁབ་གཞན་མ་གང་རུང་ཟིག་ག་ཁྱེད་ཅག་མགྱོགས་བུད་སོང་ན་ཧྲ་ནི་རེད། ཡང་ནས་ཡང་དུ་དེ་གི་མེ་ཀོ་གི་དེ་ཡ་ད་ཉེན་བརྡ་ཟེར་ན་འདྲ་གི། ད་ཆི་ཟིག་ཡིན་ན་འདྲ་གི། མེ་ཀོ་གི་དེ་མོ་ཟིག་མ་ར་བཤད་དོ་གི་ཟེར་རྒྱུ་དེ་གསར་ཤོག་གསུམ་པ་མ་གི་ནང་ང་བཞག་བཞག་ཡོད་ཟེར་རྒྱུ་དེ་ཡིན། འོ་ལགས་སོ། དེ་ནས་ངི་དེ་གི་ཁྱེད་རྣམ་པ་ཐམས་ཅད་དུ་ཡང་བསྐྱར་དེ་གི་བརྙན་ཐུང་ལྔ་ཙེ་ཟིག་ངི་ཁྱེད་རྣམ་པ་ངོ་སྤྲོད་ཡིན། ད་གནས་ཚུལ་གསར་བ་གི་བརྙན་ཐུང་། དང་པོ་བརྙན་ཐུང་དེ་ཆི་ཟིག་ཡིན་ཟེར་དུས་དེ་གི་དེ་དེ་རང་རང་ད་ལྟ་རང་ཡུ་ཁུ་རེན་གི་ཤར་ཕྱོགས་གི་དེ་བག་མུ་ས་གནས་ནས། དེ་གི་ས་གནས་ད་ས་གནས་16གི་སྟེང་ནས་དེ་གི་ར་ཤ་གི་ཚུར་རྒོལ་བའི་ཡུ་ཁུ་རེན་གི་དེར་རྒོལ་ལན་ཚ་ནན་སྤྲད་དེ་དེ་གི་བུ་ཁ་གཏུག་གོ་ནོ་འཐབ་འཁྲུག་གི་སྐོར་རྒྱག་གོ་ནོ་དེ་གཡུལ་ས་གི་གཡུལ་ས་དང་པོའི་སྟེང་གི་དེ་འཐབ་འཁྲུག་རྒྱག་གོ་ནོ་དེའི་བརྙན་ཐུང་ཟིག་ཡིན་བསྐུར་བཞག་ཡོད་ཟེར་རྒྱུ་དེ་ཡིན། བརྙན་ཐུང་དང་པོ་མ་བོ། དེ་གི་བརྙན་ཐུང་གཉིས་པ་མ་བོ་ཆི་ཟིག་རེད་ཟེར་དུས་ད་ནང་ནང་སྐ་ཡང་ཅིག་གསར་འགྱུར་དང་བཤད་དུས་རྗེས་མ་དྲི་བ་མང་བོ་ཡོང་གི། ཤ་ན་ད་གི་མཁའ་དབྱིངས་ནས་དེ་གི་ཡང་དེ་འདྲའི་གསང་ཉུལ་བ་གི་ཅིག་ད། འཁོར་སྐར་ཟེར་ན་ཡང་ཆོག་གི། དེ་འདྲའི་མི་མེད་གནམ་གྲུ་འདྲ་ཟིག་དེ་གི་ཤོ་ཁྲེ་ཟིག་འདྲ་ཟིག་དེ་གི་དེ་མེ་ཀོ་གི་ཡང་འཐབ་འཛིང་གནམ་གྲུ་ཟིག་གི་གཏོར་རིག་གི་གཏོར་བཞག་ནི་རེད་ཟེར་རྒྱུ་དེ་སྐད་ཆ་དྲི་བསྡད་གི་འདུག། དེའི་བརྙན་ཐུང་དེ་བསྐུར་བཞག་ཡོད་ཟེར་རྒྱུ་དེ། ཅ་ན་ད་གི་མཁའ་དབྱིངས་ནས་དེ་གི་ཡང་དེ་མཁའ་དབྱིངས་ས་ཐོན་འདུག་གོ་གི་ཟེར། གསང་ཉུལ་ཡེད་གོ་གི་ཟེར་གོ་གི། ཧ་ར་བལྟས་ན་ཅིག་ཤོ་ཁྲེ་ཟིག་གི་དབྱིབས་འདྲ་ཟིག་རེད། དེ་མོ་ཟིག་ཟེར་ར་སོང་དེ་ཅང་མི་མེད་གནམ་གྲུ་ཟིག་རེད་ཟེར་གོ་གི། དེ་མེ་ཀོ་གི་ཡང་F-22ཟེར་གྱི་འཐབ་འཁྲུག་ཟིག་གི་ཡང་དེ་གི་འཕུར་མདའ་གི་ཟིག་གི་དེ་མ་ར་གཏོར་ནོ། དེ་མོ་ཡི་གཏོར་རེ་ཚང་མ་དེ་གི་རྒྱ་མཚོའི་ནང་ང་ལྷུང་སོང་། ཉལ་ཚིག་གི་རྒྱ་མཚོའི་ནང་ང་ལྷུང་སོང་ནི་ཟེར་གི། ད་དེ་གི་གསང་ཉུལ་ཆི་ཟིག་ཡོད་ནི་དེ་མོ་ཟིག་ཅང་རྩད་བཅད་མི་ཐུབ་ཀྱི་འདྲ་དེ་མོ་ལོག་སོང་ཟིག་ཟེར་གོ་གི། དེ་མོ་ད་དེང་སང་མེ་ཀོ་ད་ཅ་ན་ད་དེ་མོ་གི་མཁའ་དབྱིངས་ཐམས་ཅད་ད་ཅིག་གསང་ཉུལ་ར་མང་བོ་ཟིག་གི། ད་སུ་ཟིག་གི་མངའ་ཁོངས་གོ་ནས་ཅང་མི་གོ་གི་ཟེར་གོ། ད་དེ་མོ་བཤད་གོ། ཁ་སང་སྔོན་ཟ་མེ་ཀོ་གི་མཁའ་དབྱིངས་ནས་ལྒང་བུག་ཆེན་པོ་ཟིག་ཡང་གཏོར་ནི་རེད། དེ་རིང་ཡང་དེ་འདྲའི་ཡང་ཅ་ན་ད་མེ་ཀོ་གི་མཁའ་དབྱིངས་དེ་འདྲའི་ཤོ་ཁྲེ་འདྲ་བོ་དེ་མོ་ཡང་མི་མེད་གནམ་གྲུ་ཟིག་འདྲ་དེ་མོ་ཐོན་འདི་དོ་གི། དེ་གཏོར་ནོ་དེའི་བརྙན་ཐུང་བསྐུར་བཞག། དེ་གི་བརྙན་ཐུང་གསུམ་པ་མ་བོའི་ནང་ཆི་ཟིག་ཟེར་དུས་ར་ཤ་གི་ཡང་རྒྱ་མཚོའི་ནང་ནས་ཡར་འགྱོ་རྒྱུ་གི་དེ་འདྲའི་ཡ་མཚན་གི་ཡང་མཚོ་གྲུ་ཟེར་ན་ཆོག་གི། དེ་མོ་ཟིག་རྒྱ་མཚོའི་གཏིང་ནས་འགྱོ་ཐུབ་རྒྱུ་གི་ལྟ་སྐོར་འགྱོ་ཐུབ་གི་དེ་མོ་ཟིག་ཡ་མཚན་གི་འཕྲུལ་ཆས་གི་ཚན་རིག་གི་བཟོས་བསྡད་ཁྱེར་འོང་། དེ་སྲིད་འཛིན་པུ་ཅིན་གི་ཅིག་ད་ཅིག་དབུ་འབྱེད་འདྲ་བོ་ཡེད་བསྡད་ཁྱེར་འོང་། དེ་མོ་ཡིན་ནི་དེའི་སྐོར་གི་ད་ལྟ་དམག་གི་དམག་འཁྲུག་གི་ནང་ཡ་མཚན་གི་དགོས་མཁོ་ཧ་ཅང་ཆེ་ཟིག་ནི་རེད་ཟེར་གོ་གི། དེ་ལྟ་ནོ་དེ་ད། དེ་ཡིན། དེའི་རྗེས་ནས་དེ་གི་ཁང་བ་ཟིག་ལོག་བསྡད་དོ་ནོ་ཟིག། ད་དེ་གི་འགབ་དེ་ཅིག་བརྙན་ཐུང་ཟིག་གི་ནང་བརྙན་ཐུང་གཉིས་ཡོད། དེ་བརྙན་ཐུང་གཉིས་དེ་ཆི་ཟིག་རེད། དེ་དོན་དག་གཅིག་རེད། དེ་ཏུར་ཀི་དང་སུ་རི་ཡ་གི་ཕྱོགས་ཁ་སང་ས་ཡོམ་བརྒྱབ་བསྡད་ཁྱེར་འོང་། ཕལ་ཆེར་ད་མི་22800ཙམ་ཟིག་གི་རོ་རྙེད་ཚར་ཟིག། ད་འོང་ཡང་སྔོག་འདོན་ནས་མུ་མཐུད་དུ་རོ་རྙེད་གོ་གི་ཟེར་རྒྱུ་དེ་མོ་ཟིག་རེད། ད་དེ་གི་དེ་ཡིན་དུས་ད་དེ་གི་ད་ཏུར་ཀི་གི་སྲིད་གཞུང་གི་ཡང་གནས་ཚུལ་ཟིག་ཁྱད་མཚར་ཟིག་བཤད་གོ་གི་ཡ། ཆི་ཟིག་ཡིན་ཟེར་ན་ང་ཚོས་འདི་ས་ཡོམ་རྒྱག་རྒྱུ་དེ་ཅིག་ཕལ་ཆེར་མེ་ཀོ་གི་བསམ་ངན་སྦྱོར་རྩུབ་ཡེད་བཞག་ནི་ད་ཅིག་འབྲེལ་བ་ཡོད་གི་ཟེར། མེ་ཀོའི་རྒྱ་མཚོའི་གཏིང་ཟིག་གི་རྒྱ་མཚོའི་ད་རྒྱ་མཚོའི་རྦ་རླབས་འདྲ་དེ་མོ་ཟིག་འོག་ནས་ཅིག་ངན་པ་ཟིག་བཀལ་ཏེ་དེ་གི་རྒྱ་མཚོའི་རྦ་རླབས་ཡོང་གི། དེ་གི་ས་གཞི་འགུལ་སྐྱོད་བཏང་བཞག་ནས་དེ་མོ་ཟིག་ཡིན་ས་རེད། དེ་མོ་ཟིག་ཅིག་གླང་ནག་ཁ་འགས་འདྲ་ཟིག་ཡེད་གོ་གི། མེ་ཀོའི་སྟེང་ན་ར་ད་གླང་ནག་ཡིན་ནི་མིན་ནི་མི་ཤེས་གོ། དེ་མོ་ཟིག་བཤད་གོ་གི། ད་ང་ཚོ་འདི་ས་ཡོམ་གི་དེ་འདྲ་ང་ཚོ་ཆག་སྒོ་བྱེད་རྒྱུ་འདི་རྒྱབ་ན་ཕལ་ཆེར་མེ་ཀོ་གི་ཅིག་ངན་སེམས་ཟིག་ཡེད་བཞག་གནོད་པ་ཟིག་བསྐྱལ་བཞག་ནས་ཡོད་ཡིན་ས་རེད་ཟེར། དེ་མོ་ཟིག་གསར་འགྱུར་སྟེང་བཤད་གོ་གི། ད་ཏུར་ཀིའི་སྲིད་གཞུང་གི་གསར་ཁང་ཞིག་ནང་དེ་མོ་བཤད་གོ་གི། ད་དེ་གནས་ཚུལ་དེ་ཧ་ཅང་ཁྱད་མཚར་ཟིག་རེད། དེ་མོ་ཟིག་ཡིན་སྲིད་ནི་མི་སྲིད་ནི་མི་ཤེས་ཟེར་རྒྱུ་དེ་མོ་ཟིག་རེད། ད་དེ་གི་འདི་ནང་ཆི་ཟིག་བཤད་གོ་གི་ཟེར་དུས། ད་ཏུར་ཀི་གི་ཐོག་བརྩེགས་ཁང་ཆེན་མང་བོ་ཟིག་ཞིག་སོང་ཟིག་ཟེར་གོ་གི། ད་ཐོག་བརྩེགས་ཁང་ཆེན་འདི་དང་བོ་དེ་བཟོ་ནས་ཧོ་ཏུང་ཏན་ཡེད་མཁན་གི་མྱི་བཟོ་ར། ཧོ་ཏུང་ཏན་ཡེད་མཁན་གི་མྱི་དེ་ཡག་པོ་མ་བཟོས་ཡི། རྒྱལ་ཁབ་གི་ཁྲིམས་མཐུན་རང་བཞིན་ལྡན་པའི་སྒོ་ནས་དེ་གི་ཡག་པོ་ཟིག་ཁང་ང་ཆ་ཡག་པོ་མ་བཟོས་ནས་ས་རེད་ཟེར། དེ་གི་ཁང་མང་བོ་ཟིག་གནོད་སྐྱོན་ཤོར་སོང་ཟིག་ཟེར་གོ་གི། དེ་ཡིན་ཙང་མེ་ཀོ་དེ་ཏུར་ཀི་རྒྱལ་ཁབ་གི་ད་དེ་གི་དེ་ཐོག་བརྩེགས་ཁང་ཆེན་བཟོ་མཁན་གི་ཧོ་ཏུང་ཏན་གི་ལོ་པཎ་ཟིག་ར། ལོ་པཎ་113ཡར་མར་ཟིག་ཡིན་གཅིག་མིན་གཉིས་ཐུང་དམ་མྱུར་གི་འཛིན་བཟུང་ཡེད་དགོས་ཟེར་བཀའ་རྒྱ་བཀྲམ་བཞག་གོ་གི་ཟེར་གོ་གི། ད་དེའི་ནང་གི་12ཙམ་ཟིག་བཟུང་ཚར་ཟིག། ད་འདི་བཟུང་གི་གྲུབ་བྱུང་ཡེད་གོ་གི། གཞན་མ་ཐམས་ཅད་འཛིན་དགོས་ཟེར་བཀའ་རྒྱ་བཏང་ངེ་དེ་ཐུང་དམ་མྱུར་གི་འཛིན་གྱི་ཡིན་ཟེར། དེ་ཁང་བརྩེགས་མཐོན་པོ་བཟོ་མཁན་ཧོ་ཏུང་ཏན་ཡེད་མཁན་གི་དེ་ལོ་པཎ་ཐམས་ཅད་འཛིན་བཟུང་ཡེད་གི་ཡིན་ཟེར། འདི་ཐམས་ཅད་གི་ལས་ཀ་ཡག་པོ་མ་ལས་ན་དེ་གི་འདི་འདྲའི་ཁང་བརྩེགས་མཐོན་པོ་མང་བོ་གི་མང་ཚོགས་མང་བོ་ཟིག་ཤི་དགོས་ཐུག་བཞག་ནི་ཡིན་ཟེར། དེ་བཤད་གོ་གི་ཟེར་རྒྱུ། རྗེས་མ་གི་བརྙན་ཐུང་གཉིས་ཀ་དེ་རེད། འོ་ཁུ་ཚེ་རིང་། དེ་གི་དེ་ནས་གནས་ཚུལ་གསར་བ་འདྲ་འགྱུར་བ་གསར་བ། དེ་གི་རྒྱལ་ཕམ་ཆེན་པོ་བྱུང་ནས་ཤི་བསད་ངན་པ་རེ་ཤོར་སོང་ནས་དེ་འདྲའི་གནས་ཚུལ་ཛ་དྲག་ཐོན་དུས་ངས་མཐོང་དང་མྱུར་གི་ཁྱེད་རྣམ་པ་ར་གང་ཐུབ་ཐུབ་བ་ཞུ་ཡོང་གི་ཡིན་ཟེར་རྒྱུ། རྒྱབ་སྐྱོར་ཞུས་ཚུལ་དུ་ལ་དོ་ཁུར་ཟིག་ཡེད་རོགས་ཨ། བཀའ་དྲིན་ཆེ། 没有关注的时候一定要关注。